ବୁଆ ଗୋ, ଏନ୍ତା ଖରା କରବା କେ ମୋର୍ ଜୀବନ ଦଲ ଦଲ ଲାଗୁଛେ। ହଏ ବୋ, ମୋର୍ ତଣ୍ଟି ବି ଶୁଖି ଶୁଖି ଯାଉଛେ, କେନ୍ତା କର୍ମା କହ ତ? କାଁ କର୍ମା ଆରୁ ବୋ, ଗଞ୍ଜେ ଢୁକେ ଢୁକେ ମାର୍ମା ଗା। ଆୟୋ ରେ ମା। ଏନ୍ତା ଖରା କରୁଛେ, ଚିରି କରି ଶୁଖେଇ ଦଉଛେ। କାଁ ସେଟା ବୋ? କଲଜା ବୋ, କଲଜା। ମୁଇଁ ଆର୍ କାଁଟା ବୋଲି ଭାବୁଥିନି ନ। ହେ ଦେ, ହେ ଦେ, ବନ୍ଧ ଗୁଟେ ଦିଶଲା ନ, ଚାଲ୍ ଯିମା। ଆୟୋ ରେ ମା। ଏ ବୁଆ ଗୋ, ମୋର୍ ଜୀବନଟା ଚାଲି ଯାଇଥିଲା ନା ଏଛେନ୍, ଭଲେ ଦେଖା ଦଉଛନ୍। ଚାଲ୍, ଚାଲ୍, ଝପେ ହେମା, ଚାଲ୍। ଲୁକି ଲୁକି ଦେଖ ନନି ଦର୍ପଣ ଦେଖା, ଲୁକି ଲୁକି ଦେଖ ନନି। ନା ବୋ, ମୁଇଁ ଟୁଆଲ ନାଇଁ ଆନି ଯେ। ବେଡ଼ା ବେଡ଼ା ହଉଛୁ କେ, ବନେ କେନ୍ ବି ନି ନା, ନଙ୍ଗଲା ହେଇକିନା ଗାଲି ଦେ। No, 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 no. ଆମେ ତ କଲିଆ ଭମରରେ, ଆମେ ତ କଲିଆ ଭମରରେ, ଜାନି ରଖିଥିବ ସୁନା। ଚାଲ୍ ବୋ ଚାଲ୍, କାଣା ଦେଖୁଛୁ? କେନ୍ତା ସିଆଡ଼େ ମୁହଁ କର। ହଁ। ହାୟ ଲାଗଲା। ଇ ବୁଆ ଗୋ, କାଣା ଗୁଟେ ବୁଲେ ହେଲା ଏନ୍ତା ଲାଗୁଛେ। ଆୟୋ ରେ ମା। ଫୁଟଲା ରେ କୁରେ ଫୁଲ ବାସ ଗଲା ସମ୍ବଲପୁରେ, ବାସ ଗଲା ସମ୍ବଲପୁର। ଆର୍ ସମ୍ବଲପୁରେ ଗୁରି ନନି ବିହାରେ, ଆର୍ ଘୁମୁରି ଘୁମୁରି ମଦ ପିଆ। ଫୁଟଲା ରେ ସମ୍ବଲପୁର, ବାସ ଗଲା ସମ୍ବଲପୁରେ, ବାସ ଗଲା ସମ୍ବଲପୁର। ଆର୍ ସମ୍ବଲପୁରେ ଗୁରି ନନିର୍ ବିହାରେ, ଆର୍ ଘୁମୁରି ଘୁମୁରି ମଦ ପିଆ। ଆର୍ ଟିକେ। No, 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 no. ର। ଚୁପଚାପ ଥା। ସେ ମଦବାଲି କାଣା କହୁଥିଲା ମତେ ଜାନିଛୁ? ତୁଇ ନେଇ ଆସବୁ କହୁଥିଲା। ଆୟୋ ରେ ମା। ପରେ ତାର୍ ଘର୍ କେ ନେଇ ଯିମି। ଘର୍ ମୋର୍ ପାସ୍କେ ଆସବା, ଜାନଲୁ? ଦମେ ମାରସି ଖାଲି, ରହ। ଆଚ୍ଛା ବେଟା। ଫୁଟଲା ରେ କୁରେ ଫୁଲ, ବାସ ଗଲା ସମ୍ବଲପୁରେ, ବାସ ଗଲା ସମ୍ବଲପୁର। ଆର୍ ସମ୍ବଲପୁରେ ଗୁରି ନନି ବିହାରେ, ଆର୍ ଘୁମୁରି ଘୁମୁରି ମଦ ପିଆ। ଆୟୋ ରେ ମା। ଫୁଟଲା ରେ କୁରେ ଫୁଲ, ବାସ ଗଲା ରେ କୁରେ ଫୁଲ, ବାସ ଗଲା ସମ୍ବଲପୁରେ, ବାସ ଗଲା ସମ୍ବଲପୁର। ଆରେ ସମ୍ବଲପୁରେ ଗୁରି ନନି ବିହାରେ ସୂରଜମୁଖୀ, ଆରେ ଘୁମୁରି ଘୁମୁରି ମଦ ପିଆ। No, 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 no. ଆବେ କେ ବେ ତୁଇ? ମୋର୍ କୁଡ଼ାଲା ବନ୍ଧେ ଗାଧଲୁ ନ ଝପେଇ ହେଇକିନା। ର ବେଟା, ଆସୁଛେଁ ର। କରି ମଦୁଆ ମାନକୁ କଲା ହତାଶ। ଦାରୁଥି ରଖିଛେ ମୋହନୀ। ଏ, କିଏ ବେ ତୁଇ? ମୋର୍ କୁଡ଼ାଲା ବନ୍ଧେ ଝପେଇ ହେଇକିନା ଗାଧୁଛୁ? ଆର୍ କେନ୍ତା କରି ସେ ଗାଧସ? ଜବାବ ଦେଉଛୁ ବେ ମୋର୍ ଠାନେ, ଜବାବ ଦେଉଛୁ? ଆଜ୍ଞା, ଆଜ୍ଞା, କାଁ ହେଲା ଯେ ଏତ୍କି ରିସ୍ମି ହଉଛନ୍? ଆମର୍ ଭୁଲ୍ ହେଇଗଲା। ମୁଇଁ 35 ଟଙ୍କାର ମାଛ୍ ଛାଡ଼ିଛି। 40 ଟଙ୍କା ଦେବୁ, ତ ଏନୁ ଯିବୁ, ନାହେଲେ ନାଇଁ। ଆଜ୍ଞା, ଆଜ୍ଞା, କାଁ ହେଲା ଯେ ଏତ୍କି ରିସ୍ମି ହଉଛନ୍? ଆମର୍ ଭୁଲ୍ ହେଇଗଲା। ଅସୁବିଧାର କଥା କହୁଛୁ ବେ? ତୁଇ ମୋର୍ ବନ୍ଧେ ଗାଧଲୁ, ମୋର୍ ବନ୍ଧର ମାଛ୍ ସବୁ ମରିଗଲେ, ବର୍ଛା ମରିଗଲେ। ବନ୍ଧେ ଗାଧନୁ ଯେ ମାଛ୍ କାଁଥିର୍ ଲାଗି ମଲେ? ମୁଇଁ କହେଲି ପରେ, ତୁଇ ଗାଧଲୁ, ସେଥିର୍ ଲାଗି ମୋର୍ ବନ୍ଧର ମାଛ୍ ସବୁ ମରିଗଲେ। 40 ଟଙ୍କା ଦେବୁ ତ ଯିବୁ, ନା ହେଲେ ନାଇଁ। ଏ ବୁଆ ଗୋ, ବୁଢ଼ା ଲାଗି ମଦୁଆ। ତମର୍ ବନ୍ଧେ ଗାଧନୁ ଯେ କାଣା ସେ ଅସୁବିଧା ହେଇଗଲା, 40 ଟଙ୍କା ମାଗୁଛ? ମଦୁଆ କହିସି, ଆଜ୍ଞା କହେବୁ ଆଜ୍ଞା। ଚୁପଚାପ 40 ଟଙ୍କା ଦେ, ନାହେଲେ ଚଟନି ବନେଇ କରି ମାଲ୍ ସାଙ୍ଗେ ଚାଖନା କରିଲେମି। ଚୁପ୍। ଆଜ୍ଞା, ଆଜ୍ଞା, ଅସୁବିଧାଟା କହୁନ୍। ଚୁପ୍, ଚୁପ୍ ଶଲେ। ମୋର୍ ବନ୍ଧେ ସବୁ ମାଇ ମାଛ୍ ଛାଡ଼ିଥିନି, ତମେ ନୁଗଲା ହେଇକି ଗାଧଲ, ମୋର ମାଏଟ୍ ସବୁ ଲାଜିଆ ମରିଗଲେ ନା।